8th Century Archery Championship 2022 आज से टीआरसी पद्म ज़ंस्कार के स्पोर्ट्स स्टेडियम में शुरू हो गई है। इसका आयोजन District Youth and Sports Service Kargil और महकमे ODF zonal foundation के सहयोग से किया गया है। इस अवसर पर एसडीएम रिंगजिक चीफ गेस्ट मौजूद थे, जबकि guest of honour सी चौशजोर थे। इस चैंपियनशिप में नौजवान बड़ी संख्या में हिस्सा ले रहे हैं। खिलाड़ियों ने ट्रेडिशनल ड्रेस लगाए थे ताकि ज़ंस्कार के कल्चर को फरोग और तहफ्फुज़ मिले। कई गांवों की विमेन एसोसिएशन ने स्टॉल लगाए थे। ཉེ་ཞ་མེ་ཌི་ཡ་པ་ཀ་ཀ་བ་རེཇ་མཛད་ད་ཞུ་ཅེས་པོ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན་ཚང་མ་ཚང་མ་ལ། ཏེ་ནེ་CC་ཀབ་2022་སི་ནང་ཏེ་ནེ་ལོམ་ཊིམ་30་མ་ནེ་ཐུག་ས་མི་འདུག་ཞུ། ཀ་ཟུག་ཏེ་ནེ་པཱས་པེག་ཊིས་ནང་68་ཡོད་པིན། ད་ལན་ཊིམ་ཙེ་བིག་ཉུང་ཙེ་སོང་ཅེས་ནེ་ང་དང་ཨི་ལམ་ཚང་མ་བེས་ཏེ་ལུས་ཅེས་པེ་ཀ་ནེ་ཉམ་པོ་ཉམ་པོ་ཡུལ་ཁག་སོ་སོའི་ནང་བག་སོན་མང་པོ་ཅེས་པེ་ཅེས་ཏེ། ཏེ་ནེ་ད་ལན་ནེ་ཚང་མའི་སང་ཐད་པའི་སྤེ་ར་ཏོ་འདུག་ལེ། ཀ་ཟུག་ང་དང་ད་ལ་LG་ཀབ་སོང་། ཏེ་ན་པ་རའིཛ་བོ་ད་ལན་ང་དང་CC་ཀབ་ཟངས་དཀར་ཏེ་བོར་ཏེ་འདུག། ཕརསྚ་པ་རའིཛ་བོ་ཁྱེར་ཏེ་50,000། ཏེ་ནེ་སེ་ཀེནྜ་30,000། ཐརཌ་ཁྱེར་ཏེ་ན་15། ཏེ་ན་སོ་མེན་ཨོཕ་ད་སི་རིས་ལ་10,000་ལེ། ཡོད་པ་ངས་ཚང་མ་ཏེ་ན་ཞུ་བ་པིན། ཨིན་ན་ཞག་མ་གཉིས་པོ་ཚང་མ་ག་ག་ཤེས་ཤེས་མཛད་ཅེས། ཏེ་ནེ་སི་རིཕ་པ་རའིཛ་ཁོ་ནང་པོ་ང་དང་ནན་ཅེས་སི་གོ་ཤེས་མ་ཅོ། ཏེ་ནེ་པར་ཊི་སི་པེ་ཤན་ཅོ་ཅེས་པོ་མ་ཡ་ལ་ཨིན་ནོག་བསམ་མེད་ལ། ཏེ་ནེ་ཉམ་པོ་ཉམ་པོ་ང་དང་ཊེ་ཌི་ཤ་ནལ་ཏེ་ནེ་ཌྲེས་གུན་ནང་ཏེ་ནེ་པེ་ཟོ་ཅོ་ཅེས་སི་ཕི་ཡ་ཨིན་ན་CC་ཀབ་བི་དམིགས་གཞི་ཁོ་ནང་ཏེ་ན་ཨིན་པིན། ཞུ་ཅེས་ལ་ཏེ་ནེ་ང་དང་ཨི་ཀུའིབ་མེནཊ་མང་ཏེ་ནེ་སྔན་མའི་ཨ་ཟུག་པོ་ཡུས་ཅོས་ཏེ་ཞུ་རག། ཏེ་ནེ་ཨིན་ན་ང་དང་པར་སེན་ཚང་མའི་ཐུགས་ལ་བབ་བ་མི་འདུག་ཤོད་པ། ཨིན་ན་མོ་ཌརན་ཨི་ཀུའིབ་མེནཊ་པོ་ཡུས་ཅོས་ཏེ་ཅོ་ཅེས་ལ་བབ་སྟེ་འཇུག། ཏེ་ནེ་ཡང་ཤར་ང་དང་ཉེ་ཞ་མེ་ཌི་ཡ་པ་ཐུགས་རྗེ་ཆེ་ཞུ་ཡིན། ཏེ་ནེ་ཐོ་རེ་ང་དང་ཕའི་ནལ་བིན་འཇུག་ཀ་བའི་ཏེ་ནེ་ཅིཕ་གེསྚ་ཀ་ཕུན་ཚོགས་བཀྲ་ཤིས་ཨོ་ནོ་རེ་བལ་ཨེག་ཛི་ཀིའུ་ཊིབ་ཀོན་སལ་ཟངས་དཀར་ཨེ་ཕེར་ཤོད་ཅེས་ཨིན། དེ་རིང་ང་དང་ཨེག་ཊིང་SDM ཀ་རིག་འཛིན་ལེ་ཤོད་དེ་པིན།